ຢູ່ຄໍ ໃນອີເວັນສະເໝີໃນ Battle Pass ທີ່ ເທຍ 6 ກໍຊິມີສີ່ຢ່າງທີ່ຈະຣີວິວນີ້ກັບນີ້ ແລ້ວກະນີ້ ສອງອັນນີ້ ອີກສີ່ອັນນີ້ ໂອເຄ ຊື້ ບໍ່ແມ່ນ ໂອເຄ ສີ່ຢ່າງນີ້ ເຊິ່ງຊິເກັບໄວ້ເພື່ອໄປປົດລັອກ ໄປຊື້ເທຍຕໍ່ໄປ ແລ້ວກະຖ້າມື້ອື່ນນີ້ກະຊິຊື້ອັນນີ້ແລ້ວກະຣີວິວ ໂອເຄ. ດຽວມາເບິ່ງກັນ ໄດ້ວ່າ ເຢ ນີ້ ອັນນ່າ ມີທ່າອີໂມດ ເອົາໄປແທນທ່ານັ່ງກໍໄດ້. ນີ້ ປາໂລມາ ແລ້ວກໍສະກິນເລີຍ ໜ້າຈະນີ້ ໂອເຄ ໂອເຄ ເບິ່ງຂ້າງໆເນີ້ຍ ແລ້ວເຂົ້າໄປ ໂອ້ຍ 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 ດຽວໄປໝ່ອງທີ່ຄົນມັນໜ້ອຍໆ ໂອເຄ. ໂອເຄ ແຖວນີ້ບໍ່ມີຄົນເທົ່າໃດ ດຽວມາເບິ່ງກັນແລ້ວ. ອັນແລກນີ້ເປັນແນວຍິງຕະຂໍນີ້ ກະເບິ່ງບໍ່ຊັດເທົ່າໃດ ເພາະວ່າເບິ່ງບໍ່ຊັດເທົ່າໃດແຫຼະ. ແລ້ວກະອັນທີສອງນີ້ກໍຄືອັນນີ້ແຫຼະ ໄປຊື້ມາ ແລ້ວກະລືມໃສ່ເນາະ. ຊິປະມານນີ້ ລອງປັບກຣາຟິກຫຼາຍໆ. ໂອ້ໂຫ ລະບົບໃໝ່ໂຣບັອກ ໂອ້ຍ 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 ນີ້ກໍຊິປະມານນີ້ ໂດນບໍ່ໄດ້ ຄ້າງແປັບໜຶ່ງ. ສອງພໍ ໂອເຄ ກໍຊິປະມານນີ້ແຫຼະ. ຕໍ່ໄປກໍແມ່ນເອຟເຟັກແມງກະພຸນໂຕນີ້ ເຈລີຟິດ ກໍຊິປະມານນີ້ແຫຼະ. ບໍ່ຢາກປັບກຣາຟິກຫຼາຍ ມັນຄ້າງ ຊັ້ນປັບແຕ່ໃຫ້ 7 ຂີດກໍພໍ. ນີ້ ປະມານນີ້ ນີ້ຄືຈັກຂີດກໍບໍ່ ໂອ້ ງາມ. ແລ້ວກໍອັນສຸດທ້າຍກໍຄືທ່າ ອັນທີສີ່ ທ່າປາໂລມາ. ໂອເຄ ອ້າວ ຈົບເສີຍ. ໂອ້ຍ ຄ້າງແທ້. ໄປໝ່ອງທີ່ຄົນມັນບໍ່ຄ້າງ ຄົນມັນຫຼາຍ ມັນຄ້າງ. ອັນນີ້ມັນບັກບໍ່ນີ້? ໂອເຄ ມັນເກີດບັກຫຍັງບາງຢ່າງ. ອັນຕໍ່ມາກໍຄືທ່າເຕັ້ນ. ບໍ່ແມ່ນນີ້ ມັນເປັນທ່າປາໂລມານີ້. ຊິເບິ່ງຂ້າງໆນີ້ວ່າປັບກຣາຟິກ. ໂອເຄ ກໍສ່ຳນີ້. ຊຶ່ງໃນນີ້ທີ່ມັກທີ່ສຸດກໍຄືເອຟເຟັກແມງກະພຸນ. ໂອເຄ ກໍໄປກ່ອນລະ.